ܡܐ ܝܠܗ ܕܘܪܐ ܘܐܢܢܩܝܘܬܐ، دور وأهمية، ܐܡܪܚ، ܣܪܢܐ ܐܟܕܝܡܝܐ، المحور الأكاديمي، ܓܘ ܡܙܠܬܐ ܕܚܕ ܥܡܐ؟ ܐܝܬ ܗܘܐ ܚܕ، ܝܥܢܝ ܚܕ ܪܥܝܢܐ ܒܚܫܒܬܝ ܟܠܢܐܝܬ، ܟܠܢ ܐܚܢܝ ܐܡܝܪܢ ܐܘܐ مركز ܐܝܩܪܐ ܕܡܠܦܢ ܝܢܢ ܗܘܙܝܐ ܒܥܒܕܚ ܠܗ ܒܫܡܗ. ܐܡܝܪܗ ܐܚܬܘܟܘܢ ܕܡܝܟܐ ܝܬܘܢ ܗܠ ܗܕܝܐ. ܓܪܫܢ ܕܓܪܫܘܬܘ. ܘܕܐܗܐ ܥܕܢܐ ܝܠܗ ܐܚܬܘܟܘܢ ܬܕ ܡܚܘܝܬܘܢ ܬܐ ܐܢܝ ܥܡܐ ܟܠܗ ܓܘ ܕܒܪܝܬܐ، ܐܢ ܐܝܬܠܘܟܘܢ ܐܝ ܡܢܕܝ. ܐܢܐ ܡܐ ܝܘܬܪܢܐ ܡܛܐ ܠܝ، ܡܐ فائدة ܒܩܢܢ ܡܢ ܚܕܟܡܐ محاولات، ܚܘܦܛ̈ܐ، ܚܕܟܡܐ ܒܘܨܝ̈ܐ، بحوث، ܕܪܫܐ، دراسات، ܓܘ ܡܥܪܒܐ، ܓܘ غرب، ܓܘ ܐܬܪ̈ܘܬܐ ܕܒܪܝܐ، ܩܐ ܐܝܟܢܘܬܐ، ܩܐ واقع ܕܝܝ ܠܐܟܐ ܓܘ ܐܬܪܐ. ܒܠܟܐ ܕܐ ܐܝ ܬܚܡܠܬܐ ܝܠܗ إنه ܐܚܢܝ ܫܘܠܢ إنه ܡܛܚ، ܕܐܟܝ ܡܛܚ ܐܝ ܡܢܕܝ ܓܘ ܕܒܘܨܝܐ ܘܕܘܪܫܐ، ܕܐܟܝ ܥܒܕܚ ܚܕ ܐܘܪܚܐ، ܟܐ ܐܡܪܝ ܠܗ خارطة طريق. إنه ܡܛܚ ܐܝ vision إنه ܐܚܢܝ ܠܐ ܬܠܩܚ. ܐܘ ܡܢܕܝ ܒܘܫ ܪܒܐ ܓܒܢ ܐܝܠܗ. ܐܝܬܠܢ ܪܒܐ ܙܕܘܥܬܐ ܡܢ ܕܪܐ ܕܬܪܝ ܘܕܪܐ ܕܬܠܬܐ ܩܕ ܠܫܢܐ ܠܐ ܬܠܩ. لأنه ܝܠܢ، أجيال، ܝܥܢܝ ܡܢ ܡܝܩܪܘܬܘܟ ܝܘܒܠܐ ܕܒܐܬܝܐ ܝܢܐ أجيال ܕܬܪܝ ܘܬܠܬܐ ܕܠܐ ܡܬܠܩܝ ܠܗ ܠܫܢܐ. ܠܐ ܡܬܠܩܝ ܠܗ ܠܫܢܐ، ܠܐ ܡܬܠܩܝ ܠܗ ܝܪܬܘܬܐ، ܠܐ